ກາບສະບາຍດີພໍ່ແມ່ພີ່ນ້ອງ ພົບພໍ້ກັບບ່າວພົນຄືເກົ່າ. ມື້ນີ້ກະບ່າວພົນໄດ້ອອກມາຫຼົກກ້າເນາະພີ່ນ້ອງເນາະ, ຊິດຳນາແລ້ວເນາະ, ຫຼົກກ້າໄວ້ເພື່ອມື້ອື່ນ. ກະມີຂອງຫຼິ້ນໃໝ່ຊິແນະນຳໃຫ້ພີ່ນ້ອງໄດ້ເບິ່ງເນາະ, ບ່າວພົນໄດ້ສ້າງມາເນາະ, ອຸປະກອນກາຕັ້ງກ້ອງພີ່ນ້ອງເນາະ, ອັນນີ້ກັບໄມ ບ່າວພົນໄດ້ສັ່ງມາເນາະ, ອຸປະກອນ ມັນຈະເປັນແບບນີ້ເນາະ, ສັ່ງມາໃໝ່. ອັນນີ້ຄືໄມເນາະພີ່ນ້ອງເນາະ, ບ່າວພົນໄດ້ສັ່ງມາເນາະ, ແຕ່ວ່າບ່າວພົນລອງແລ້ວເນາະ, ໄມໂຕນີ້ມັນບໍ່ເຂົ້າກັບໂທລະສັບຂອງບ່າວພົນ, ມັນໃຊ້ງານບໍ່ໄດ້ເນາະພີ່ນ້ອງເນາະ. ແລ້ວກະຂາຕັ້ງກ້ອງນະພີ່ນ້ອງເນາະ, ສັ່ງມາໃໝ່ ຂອງຫຼິ້ນໃໝ່ເລີຍ. ອັນນີ້ຈະເປັນຣີໂມດຂອງມັນເນາະ, ຣີໂມດເດີພີ່ນ້ອງເດີ. ຂາຕັ້ງກ້ອງ ແກະໃຫ້ພີ່ນ້ອງໄດ້ເບິ່ງເດີ. ຊິປະມານນີ້ເນາະ, ຄວາມສູງ 170 ຊັງຕີແມັດເນາະພີ່ນ້ອງ, ຊິປະມານນີ້ ຄວາມສູງຂອງມັນ. ບ່າວພົນສັ່ງໃນມູນຄ່າລວມເບິດກັບໂຕນີ້ ຕົກຢູ່ 300,000 ປາຍເນາະພີ່ນ້ອງ. ຂອງຫຼິ້ນໃໝ່ ແລ້ວກະບ່າວພົນກະຊິຂໍແຈ້ງເລີຍເນາະ, ຜູ້ໃດຢາກໄດ້ນີ້ ໄມສຳລັບຖ່າຍວິດີໂອ ຫຼືວ່າຄອນເທັນອີ່ຫຍັງ, ຖ້າວ່າຢາກໄດ້ກະບ່າວພົນຊິຂາຍເນາະ, ເພາະວ່າມັນບໍ່ຖືກກັບໂທລະສັບຂອງບ່າວພົນເນາະ. ໄມຈະເປັນຫູໃຫຍ່ເດີພີ່ນ້ອງເດີ, ຖ້າຜູ້ໃດສົນໃຈແລ້ວກະຕິດຕໍ່ທາງເຟສບ່າວພົນເນາະພີ່ນ້ອງເນາະ. ບ່າວພົນຊິຂາຍອອກ ເພາະວ່າມັນບໍ່ຖືກກັບໂທລະສັບຂອງບ່າວພົນເນາະພີ່ນ້ອງເນາະ. ເຟສບ່າວພົນກະໄວລຸ້ນທຳກິນເນາະພີ່ນ້ອງເນາະ, ແລ້ວກະເຟສກະພົນເນາະ, ພົນ BK ເນາະພີ່ນ້ອງ. ຖ້າຜູ້ໃດສົນໃຈກະທັກຫາບ່າວພົນເດີພີ່ນ້ອງເດີ, ບ່າວພົນຊິຂາຍອອກ. ສ່ວນໂຕນີ້ບ່າວພົນຊິບໍ່ໄດ້ຂາຍເນາະ, ຊິຂາຍແຕ່ໄມນີ້ ເພາະວ່າມັນບໍ່ເຂົ້າກັບໂທລະສັບຂອງບ່າວພົນ. ໄດ້ລອງຫຼາຍເຄື່ອງແລ້ວເນາະ, ເຄື່ອງອື່ນບັດໄດ້ ເຄື່ອງຂອງບ່າວພົນມັນບໍ່ໄດ້ເນາະພີ່ນ້ອງ. ຖ້າຜູ້ໃດຢາກສົນໃຈກະທັກເດີ. ຊິປະມານນີ້ເດີພີ່ນ້ອງເດີ ຕອນເຊົ້າ. ນີ້ຂອງບ່າວພົນຫຼົກກັບເຂດນີ້ເນາະ, ມື້ອື່ນມັນຊິໄດ້ດຳເດີພີ່ນ້ອງ. ຕະກ້າ ມື້ອື່ນມັນຊິໄດ້ດຳນາໄຮ່ໃຫຍ່. ເບິ່ງວິທີການຫຼົກກ້າ ຊິປະມານນີ້ເດີພີ່ນ້ອງເດີ. ວິຖີຊີວິດບ້ານນອກກໍແບບນີ້ແຫຼະເນາະພີ່ນ້ອງ. ຊິປະມານນີ້ເນາະພີ່ນ້ອງເນາະ. ດຽວບ່າວພົນຊິຫຼົກກ້າໃຫ້ເບິ່ງເດີພີ່ນ້ອງເດີ. ຂ້າມັນລູກທຸ່ງ ຂ້ານອນມຸງສີຊາຍ ຜູກດ້ວຍເຊືອກຈູງຄວາຍ ເປັນກາຍແລ້ວສິ້ນລຳເພັງ ໄມ່ຕ້ອງສົນໃຈມາດັດນິໄສຂ້າດອກບານເຢັນ ຂ້າມັນລູກທຸ່ງເອງກໍຄົງເຫັນ ຂ້າເປັນແຄ່ຄົນຊາວນາ ຖ້າເອງມອງຂ້າວ່າຫົວກະລາສະໄໝ ສຸດທີ່ເອງທົນໄດ້ ຕາມໃຈເອງເຖີດແກ້ວຕາ ຈະເປີດຫຼືຊາຍ ຂ້າກໍຍັງເຄີຍມຸງແບບຂອງຂ້າ ເອງຢາກຈະຮັກຂ້າກໍໄມ່ວ່າ ເອງຈະກຽດຂ້າໄມ່ວ່າສັກໜ້ອຍ ໄອ້ໜຸ່ມບາງໃນ ມັນໃສ່ກາງເກງ ປະມານນີ້ເດີພີ່ນ້ອງເດີ ວິຖີຊີວິດບ້ານນອກເນາະ. ຊິປະມານນີ້ເດີພີ່ນ້ອງເດີ.